ຄັນເວົ້າເຖິງຄູບາອາຈານນີ້ໂຍມ ອາດຕະມາກໍບໍ່ມີແຄ່ພະເດ້ ເປັນໂຍມກໍມີ ທີ່ສອນທຳຂໍ້ນັ້ນຂໍ້ນີ້ ສອນໃຫ້ຮູ້ຈັກເລື່ອງລາວຕ່າງໆຫຼາຍຢ່າງ ບໍ່ເວັ້ນແມ້ແຕ່ກະທັ່ງເລື່ອງເລົ່າໃນອະດີດ ກໍຄືພໍ່ໃຫຍ່ຄຳ. ພໍ່ໃຫຍ່ຄຳນີ້ລາວເປັນພໍ່ຂາວຈຳສິນ ກໍມີອາຍຸຫຼາຍແລ້ວລະ ເກືອບ 100 ແລ້ວລະ. ອາດຕະມາໄດ້ໄປສຶກສາອີ່ຫຍັງກັບລາວຫຼາຍຢ່າງ. ອາດຕະມາຖາມລາວວ່າ ເອົ້າ ພໍ່ໃຫຍ່ ລູກຫຼານເຈົ້ານີ້ມາຢ້ຽມມາຢາມບໍ່? ໂອ້ຍ ມາຢູ່ຕົວະ. ເຂົາໄປເຮັດງານທາງໃດລະພໍ່ໃຫຍ່? ພຸ້ນລະ ທາງອະມະຕະ ທາງຊົນບູລີພຸ້ນລະ. ເປັນຫຍັງຄືບໍ່ເຮັດງານຢູ່ກັບບ້ານ? ແລ່ນໄປຫຍັງໄກແທ້ ພະນາ. ລາວເລີຍຕອບອາດຕະມາວ່າ ຍຸກນີ້ມັນເປັນຍຸກແຂ່ງຂັນ ມັນບໍ່ແມ່ນຍຸກສະໄໝແຕ່ກີ້. ບາດທີນີ້ລະ ອາດຕະມາກໍເລີຍສົນໃຈລະ ບາດທີນີ້ ສະໄໝແຕ່ກີ້ມັນເປັນຈັ່ງໃດ? ລາວເລີຍຕອບອາດຕະມາວ່າ ສະໄໝຊຸມື້ນີ້ນີ້ ຄົນເຮົານີ້ມີຄວາມຕ້ອງການຫຼາຍ ຫາສິ່ງນັ້ນສິ່ງນີ້ມາປະດັບປະດາຊີວິດເຈົ້າຂອງ ບໍ່ວ່າຊິເປັນລົດລາ ບ້ານຊ່ອງ ຫຼື ຖານະ ກໍຕ້ອງກັດປາກຕີນຖີບເພື່ອຊິໄດ້ມາ. ຜູ້ບາງຄົນຫາທັງຊີວິດ ກໍບໍ່ໄດ້ຄອງໃນສິ່ງສິ່ງນັ້ນ. ຜູ້ບາງຄົນກໍຫາຄາວດຽວ. ນີ້ລະເຂົາຈັ່ງເອີ້ນວ່າການແຂ່ງຂັນ. ຍຸກສະໄໝພໍ່ໃຫຍ່ ບໍ່ມີໜີ້ມີສິນເດ້. ຫາຢູ່ຕາມມີຕາມເກີດ ນຳດອນນຳປ່າ ຢາກກິນປາກໍລົງຫ້ວຍ ຢາກກິນນັ້ນຢາກກິນນີ້ກໍເຂົ້າປ່າໄປຫາລ່າເອົາ. ຊີວິດບໍ່ມີການແຂ່ງຂັນ ຫາມາໄດ້ເທົ່າໃດກໍກິນເທົ່ານັ້ນ. ບໍ່ມີຄວາມຄິດວ່າຢາກໄດ້ນັ້ນຢາກໄດ້ນີ້ຂອງຫຼູໆ ເພາະວ່າສະໄໝນັ້ນມັນບໍ່ມີ. ໝ່ອມວ່າທີ່ດິນສະໄໝຊຸມື້ນີ້ມັນລາຄາເທົ່າໃດ? ຖາມອາດຕະມາເດ້. ອາດຕະມາກໍເລີຍຕອບວ່າ ຄັນຢ່າງຖືກນີ້ກໍ 7-8 ໝື່ນ ຄັນຢ່າງແພງນີ້ກໍ 200,000 300,000. ສະໄໝພໍ່ໃຫຍ່ບໍ່ເສຍຈັກບາດ ພະນາວ່າ. ຫ້ວຍ ຄືດີແທ້. ອີ່ຫຼີແຫຼ້ວ ແຕ່ກີ້ຢາກໄດ້ເທົ່າໃດນີ້ ຊາວເອົາ. ຊາວມັນຄືຫຍັງພໍ່ໃຫຍ່? ຊາວນານີ້ກໍຄືເຮົາຢາກໄດ້ບ່ອນນັ້ນ ເຮົາກໍໄປໄຖຮຸດເອົາ. ເອົາຫຍັງໄຖ? ເອົາຄວາຍນີ້ລະໄຖ. ບາງເທື່ອກໍເຈົ້າຂອງກໍລາກໄຖເອງ. ຫ້ວຍ ພໍ່ໃຫຍ່ ມັນໄດ້ມາງ່າຍປານນັ້ນຕິ ທີ່ດິນທີ່ນາ? ໂອ້ຍ ໄດ້ມາງ່າຍແລ້ວເວີຍເນາະ. ເຈົ້າຢາກໄດ້ຫຼາຍປານໃດ ເຈົ້າກໍໄຖເອົາ ຊາວເອົາ. ຜູ້ບາງຄົນເປັນ 100 ໄລ່ກໍມີ. ເອົ້າ ເຮົາບໍ່ເສຍເງິນຕິ? ເສຍ ເສຍໃຫ້ອາກອນກັບລັດ ແຕ່ວ່າກໍເສຍບໍ່ຫຼາຍດອກ. ຜູ້ໃດຂະຫຍັນນີ້ກໍໄດ້ນາຫຼາຍ ຜູ້ໃດຂີ້ຄ້ານກໍໄດ້ນາໜ້ອຍ. ມາເປັນຕາຢາກໄປຢູ່ໃນຍຸກພໍ່ໃຫຍ່ແທ້ວ່າ ອາດຕະມາກໍເລີຍວ່າ ຫ້ວຍ ດີຕົວະ ຂອງຢູ່ຂອງກິນບໍ່ອຶດ. ເອົ້າ ພໍ່ໃຫຍ່ ເຂົາຄືວ່າແຕ່ກີ້ທາງອີສານບ້ານເຮົາມັນແຫ້ງແລ້ງ? ມັນກໍແຫ້ງແລ້ງເປັນບາງບ່ອນເທົ່ານັ້ນລະ ໝ່ອມເອີຍ. ບ່ອນພໍ່ໃຫຍ່ຢູ່ມັນກະອຸດົມສົມບູນ ເພາະວ່າມັນມີແຫຼ່ງນ້ຳຊຸມຊົນ. ບາງເທື່ອນີ້ພໍ່ໃຫຍ່ຢາກໄດ້ນາດອນນັ້ນ ແຕ່ວ່າມັນມີເຈົ້າຂອງຢູ່ ກໍໄປຖາມຂໍເອົາດື້ໆແຫຼ້ວ. ພໍ່ໃຫຍ່ ນາດອນນີ້ເຈົ້າບໍ່ເຮັດແລ້ວ ໃຫ້ຂ້ອຍຊະເດີ. ເອີ ພະນາວ່າ ໃຫ້ກັນງ່າຍໆເລີຍ ເອົາຜ້າແພໄປແລກ. ຫ້ວຍ ມັນມີຢູ່ຕິພໍ່ໃຫຍ່ ດຽວນີ້? ມີ ເອົາຜ້າແພພໍ່ໃຫຍ່ລາວໄປແລກເອົາ. ບາດນີ້ມີຄຳຖາມໜຶ່ງ ອາດຕະມາກໍເລີຍຖາມລາວ ພະສະໄໝແຕ່ກີ້ມີພະທີ່ເຮັດເສຍໆຫາຍໆແກ່ສາສະໜາບໍ່? ລາວກໍຕອບວ່າມີ ຫຼວງພໍ່ບຸນມາຊັ້ນແຫຼ້ວ ສະໄໝເຈົ້າອາວາດຢູ່ວັດບ້ານສະໄໝແຕ່ກີ້ ລາວຫຼິ້ນແມ່ອອກ ເອົາໄປເອົາມາກໍໄດ້ສິກໄປຢູ່ກິນກັບແມ່ອອກ. ຊິບໍ່ໄດ້ສິກຈັ່ງໃດລະ ເອົາກັນຄາຜ້າເຫຼືອງ. ໄທບ້ານກໍໂຫ່ໄລ່ສິກຊັ້ນແຫຼ້ວ ໄລ່ສິກແລ້ວກໍໄປຢູ່ນຳກັນ ຢູ່ນຳກັນໄດ້ບໍ່ດົນ ເພາະວ່າເງິນທີ່ໄດ້ມາຈາກການເປັນພະນີ້ ເຂົາມາທຳບຸນນີ້ ເຮົາເກັບເງິນ ແລ້ວເຮົາເອົາເງິນນີ້ໄປໃຊ້ຊີວິດກັບສີພັນລະຍາ ມັນກາຍເປັນເງິນຮ້ອນ ເຮັດອີ່ຫຍັງກໍບໍ່ຂຶ້ນເດ້. ສົມມຸດຄັນວ່າໝ່ອມນີ້ໄດ້ເງິນຈາກການບວດປະມານ 100,000 ນີ້ ສິກອອກໄປ ເງິນນີ້ກໍຊິກາຍເປັນເງິນຮ້ອນ. ແຕ່ວ່າຄັນເອົາເງິນນັ້ນໄປຊື້ນັ້ນຊື້ນີ້ກິນເພື່ອປາກເພື່ອທ້ອງໄດ້ຢູ່ ແຕ່ວ່າຄັນເຮົາເອົາເງິນນີ້ໄປຕັ້ງໂຕ ນັ້ນລະ ຊິບຫາຍ. ບາດທີນີ້ຄວາມເຊື່ອເດ້ພໍ່ໃຫຍ່ ຄົນອີສານສະໄໝແຕ່ກີ້ເຂົາເຈົ້າເຊື່ອເລື່ອງຫຍັງ? ກໍເລື່ອງຜິດຜີນີ້ແຫຼະໝ່ອມ. ຜູ້ໃດເຮັດນັ້ນເຮັດນີ້ ກໍຕ້ອງກ່າວຂໍສາກ່ອນ. ຫ້ວຍ ປານນັ້ນຕິ? ແມ່ນ. ຄັນເຮັດໄຮ່ເຮັດນາ ກໍໄປຂໍຜີຕາແຮກ. ຄັນຊິເຮັດເຮືອນເຮັດຊານ ກໍຕ້ອງຂໍເຈົ້າທີ່ເຈົ້າຖານ. ທຸກສິ່ງທຸກຢ່າງກໍຕ້ອງມີຜີມາກ່ຽວຂ້ອງ. ເພາະວ່າຊາວບ້ານສະໄໝແຕ່ກີ້ເຂົານັບຖືຜີ. ພະກໍນັບຖືຢູ່ ແຕ່ວ່າຜີເຂົາກໍບໍ່ຖິ້ມ. ຊິວ່າຫຍັງ ຕັ້ງແຕ່ສະໄໝແຕ່ກີ້ ແມ່ຂອງພໍ່ໃຫຍ່ນີ້ ທຸກ 15 ຄ່ຳນີ້ ລາວຊິຈັດຂັນດອກໄມ້ນີ້ ໄປຂໍຂະມາຜົວ ໄປກາບຕັກຜົວ ເພາະວ່າຜົວນີ້ເປັນຊ້າງເທົ້າໜ້າ ພາເມຍຈະເລີນ. ຄອບຄົວຂອງພໍ່ໃຫຍ່ບໍ່ອຶດຢູ່ອຶດກິນ ກໍຍ້ອນວ່າຖືປະເພນີນີ້ລະໝ່ອມ. ບາງເທື່ອຄົນໃນໝູ່ບ້ານນີ້ ເວລາປ່ວຍ ກໍໄປເອີ້ນໝໍຊົງນີ້ມາລັກສາ. ເອົ້າ ພໍ່ໃຫຍ່ ຄັນປ່ວຍຄືບໍ່ພາໄປຫາໝໍ? ໂອ້ຍ ສະໄໝແຕ່ກີ້ມັນບໍ່ຄືສະໄໝຊຸມື້ນີ້ເນາະ. ການເດີນທາງຊິໄປໃນເມືອງ ມັນກໍບໍ່ສະດວກ. ຊາວບ້ານນີ້ກໍໃຊ້ບໍລິການໝໍຊົງ. ໝໍຊົງນີ້ມັນຄືຫຍັງພໍ່ໃຫຍ່? ໝໍຊົງນີ້ກໍຄືຄ້າຍໆກັບໝໍຜີນັ້ນລະ. ເວົ້າງ່າຍ ເວລາເຈັບເວລາປ່ວຍ ກໍຕ້ອງໄປເອີ້ນໝໍຊົງນີ້ມາລຳ ມາລັກສາ. ແຕ່ວ່າກໍແປກເດ້ໝ່ອມ ຜູ້ໃດປ່ວຍໜັກໆນີ້ ເອົາໝໍຊົງມາລັກສານີ້ ສ່ວນຫຼາຍຊິຫາຍ. ຕັ້ງແຕ່ບໍ່ຄັນເອົາໝໍຊົງມາລັກສານີ້ ນອນປ່ວຍວ່າແມ່ນຊິຕາຍ. ໄທບ້ານເຂົາເລີຍເຊື່ອ. ການຫາຂອງປ່າຄືກັນ ກໍຕ້ອງຂໍເຈົ້າທີ່ເຈົ້າຖານ. ຄັນຍ່າງດຸ່ມໆແລ້ວກໍໄປຍິງສັດຢູ່ໃນປ່ານີ້ ອາດມີແນວອັນເປັນໄປໄດ້. ຍົກຕົວຢ່າງ ມີເຖົ້າອັນໜຶ່ງ ຫຼາຍປີແລ້ວລະ ໄປຫາຍິງສັດຢູ່ໃນປ່າ ກັບມານີ້ເປັນໄຂ້ປ່າລະບາດທີນີ້ ໂອ້ຍ ວ່າແມ່ນຊິຕາຍ. ກໍຕ້ອງໄປເອົານ້ຳມົນມາຈາກຫຼວງພໍ່ນັ້ນຫຼວງພໍ່ນີ້ ລາວກໍວ່າດອກ ເອົາມາລັກສາ. ຫຼັງຈາກນັ້ນມາກໍເລີຍໄປຂໍຂະມາ ຫາຍ. ການທີ່ເຮົາຊິເຮັດນັ້ນເຮັດນີ້ ເຮົາກໍຕ້ອງຂໍອະນຸຍາດ ເພາະວ່າສະຖານທີ່ແຕ່ລະໝ່ອງແຕ່ລະບ່ອນມັນມີເຈົ້າຂອງ. ເຮົາອາດຊິບໍ່ເຫັນເຂົາ ແຕ່ວ່າເຂົານີ້ເຫັນເຮົາ. ເຮົາກໍຕ້ອງລະມັດລະວັງໃນການໃຊ້ຊີວິດ. ອີກຢ່າງໜຶ່ງກໍຄືປະເພນີ ຊາວບ້ານຊາວເມືອງນີ້ ເຂົາເຈົ້າຈະຖືຮີດ 12 ຄອງ 14 ຮີດຮີຄອງເຮືອນ ກໍເລີຍເຮັດໃຫ້ຊຸມຊົນນັ້ນຢູ່ກັນຢ່າງຜາສຸກ. ຄັນໄທເຮົາຊຸມື້ນີ້ນີ້ ໃຊ້ຮີດ 12 ຄອງ 14 ປົກຄອງບ້ານເມືອງ ບ້ານເມືອງກໍຊິ ຮົ່ມເຢັນເປັນສຸກ. ຄຳວ່າຄອງ 14 ນີ້ມັນມີອີ່ຫຍັງແດ່ພໍ່ໃຫຍ່? ຄຳວ່າຄອງ 14 ນີ້ກໍຄືນີ້ລະ ຄອງບ້ານຄອງເມືອງ ຄອງພໍ່ຄອງແມ່ ຄອງປູ່ຍ່າຕາຍາຍ ຄອງຄູບາອາຈານ ຄອງພະສົງອົງເຈົ້າ ທີ່ເຮົາຄວນເຄົາລົບ. ຄັນໄທເຮົາບໍ່ຖືຄອງ 14 ມັນກໍວິບັດເທົ່ານັ້ນລະ.